मो क्विज मो विषय किए बा न जाने हेले मु टिके नुआ रूप में भासी आसी शिक्षक बनमाली साहू भावन आउ ए गाँव में संचरी गले 1990-91 मसीहा ठारू प्रारंभिक पर्यायर विद्यालय प्रांगण में केवल साधारण ज्ञान विकास बा मौखिक प्रश्न हो रही ही प्रति वर्ष निजर नवकलेवर सह आज निजक आहरी रंगीन कर धरी ये हूँ आम गाँ क्विज्र कहानीर झलक टिके तेज विद्यालय अवसर समय छात्र छात्री को एकाठी कर साधारण ज्ञान प्रश्न पचारि उत्साहित करने सह से विभिन्न जिनिस रुचि को से परिप्रकाश कर बेस आनंद पाती जमीती गीत चित्रांकन और नृत्य। तेज क्विज्र इतिहास देखिले 1991 रु 2002 पर्यंत प्राय झापसा परी मन हुए हेले भी से जनवरी मास 23 रु जनवरी 26 पर्यंत पूरा उत्सव मुखर थाए छात्र छात्री तेज यह प्राय 2003 रु अद्यावधि प्रत्येक वर्ष क्विज्र रूपरंग आसे परिवर्तन प्रथम ठारू दशम श्रेणी छात्र छात्री क्विज कार्यक्रम सह गीत नृत्य और भाषण जोड़ी हुई चले परे परे तेज क्रीडार भूमिका बेस सुंदर कर तोड़े आम क्विज को प्राय 2009 परठू वरिष्ठ पुरुष और वरिष्ठ महिला क्विज कार्यक्रम क्विज्र अगणा को करे आहरी सुंदर तेज आपण पाखे आज जो क्विज कार्यक्रम रही विभिन्न प्रकार क्रीड़ा गीत नृत्य अभिनय चित्रांकन सृजनी दरखास्त पत्र लिखण भाषण और प्रथम ठारू युवगोष्ठी वरिष्ठ पुरुष वरिष्ठ महिला समस्त को नहीं क्विज्र कार्यक्रम प्रतिवर्ष ग्रीष्म अवकाश अनुष्ठित यह उत्सव में समस्त छात्र छात्री अंशग्रहण करती और युवगोष्ठी सहयोग शिक्षक और बुद्धिजीवी तत्वावधान और विशेषकर गाँव गुरुजन आशीर्वाद बेस सरस सुंदर कर तोड़े आमर यह क्विज कार्यक्रम को मुख्यतः 8 रु 10 दिन धरी चली कार्यक्रम प्राय 50 रु ऊर्ध्व प्रतियोगित अंशग्रहण हुए एवं अंतिम दिवस पुरस्कार वितरण उत्सव पूरा गाँव को करे उत्सव मुखर तेज पड़ोशी ग्राम तथा आगंतुक अतिथि मान भल पाइबा बेस उत्साह जगाई थाए एथिसह विशेष भावे आम गाँ गर्व करे जे व्यक्तित्व को नहीं से मो गाँ धुआमुड़ा सम्मान जो आम सम्मान जनाऊ ए माटीर संतान को एसत आम सम्मान जनाऊ से उच्च शिक्षार पदाधिकारी होता छात्र छात्री को किंबा सरकारी चाकरी रे उपनीत होता नुआ कर्मचारी को अब एक विशेष कथा जार साक्षी ये क्विज जो जन्म निए आम गाँवर आराध्य प्रभु रामेश्वर मंदिर कार्यक्रम ये क्विज प्रांगण में जन्म निए प्रभु रामेश्वर मंदिर जनवरी 26 तारिख 2009 मसीह ते परे परे सही वर्ष फेब्रुआरी 13 मंदिर भूमि पूजा काम हुए सुतरां ए सम्यक सूचना मो पथिरु तेबे आसंतु सुनिबा आम ग्रामवासी मुहरु आउ किछि अनुभूति। जार पानी पवन मोर शरीर है गढ़ा से ही तो मोर जन्मभूमि नाटा धुआमड़ा जय जगन्नाथ धुआमड़ा क्विज कार्यक्रम आज हूँ पुरस्कार वितरण सभा ये पुरस्कार वितरण सभा यही शुक्रवार दिन पालन कर शुक्रवार आम गाँव पे एक शुभ कारण आम ये क्विज रामेश्वर महादेव मंदिर ठाकुर प्रतिष्ठा होती एवं 13/2/2009 शुक्रवार दिन भूमि पूजा आरंभ करते 26/1/2009 है पुरस्कार वितरण सभा 13/2/2009 भूमि पूजा आरंभ होगला एवं लोकंर आग्रह मंदिर गढ़ी चलिए 20/1/2017 से शुक्रवार रत्नमोद कार्यक्रम चलला 20/4/2018 से शुक्रवार विग्रह प्रतिष्ठा करागला तेणु शुक्रवार दिन टी आम गाँव पे एक शुभ दिन यही शुक्रवार आज जो कार्यक्रम आरंभ कर युवगोष्ठी सहायतार यहाँ दीर्घस्थायी हो आमर कामना दीर्घस्थायी हेले मंदिर जमी दीर्घस्थायी रही संस्था दीर्घस्थायी हवा उचित समस्त सामिल हो
ସବୁ ଠାକୁରଙ୍କର ସ୍ଥାବର ସମ୍ପତ୍ତି ଅସ୍ଥାବର ସମ୍ପତ୍ତି ବଢ଼ିପାରନ୍ତା। ଆଉ ତା ବାଦ ଯଦି ତା ଭାଗ୍ୟରେ କ'ଣ ଥାଏ ତାହେଲେ କିଛି ଦାନ କଲେ ମଧ୍ୟ ହେଇପାରିବ। ଆମ ଗାଁର ଲୋକମାନଙ୍କୁ ବହୁତ ଭଲ ଲୋକ, ଏଭଳିଆ ଗାଁ ମଧ୍ୟ କେଉଁଠି ନାହିଁ। ଯେତେବେଳେ ଯାହା ଚାହିଁଲେ ସବୁ କାମ ହେଇପାରୁଛି। ଗାଁର ବରିଷ୍ଠ ଶିକ୍ଷକ ଆମର ବଡ଼ ଭାଇ ରବୀନ୍ଦ୍ର କୁମାର ସାହୁ ଯିଏକି ଫୁଲବାଣୀରେ ସେ ତାଙ୍କର କାର୍ଯ୍ୟରତ ଅଛନ୍ତି, ତାଙ୍କୁ ଆମେ ଏଇ କୁଇଜ୍ ବିଷୟରେ କିଛି ସମ୍ୟକ ବିବରଣୀ ପଚାରିବାକୁ ଚାହୁଁଛୁ। ରବି ଭାଇ କୁହନ୍ତୁ କ'ଣ ଏ ବିଷୟରେ କହିବେ? ବର୍ତ୍ତମାନ ଏ ଯେଉଁ କୁଇଜ୍ କାର୍ଯ୍ୟକ୍ରମ ଚାଲିଛି, ମୁଁ ଓଡ଼ିଶାରେ କିମ୍ବା ଭାରତ ବର୍ଷରେ ଯେତିକି ଜାଗା ବୁଲିଛି, ଏହା ମୋତେ ବହୁତ ଆଶ୍ଚର୍ଯ୍ୟଜନିତ କରିଛି। କାହିଁକି ନା ଏମିତି ଯେଉଁ କାର୍ଯ୍ୟକ୍ରମ ପ୍ରକୃତିରେ ପିଲାମାନଙ୍କ ସ୍ୱପ୍ନ ଦେଖିବାରେ ବହୁତ ସାହାଯ୍ୟ କରୁଛି। ଛୋଟବେଳୁ ଆମେ ସ୍ୱପ୍ନ ଦେଖିଥିଲୁ, ଏବେ ବି ପିଲାମାନେ ମଧ୍ୟ ସ୍ୱପ୍ନ ଦେଖୁଛନ୍ତି। ଯେଉଁ ସ୍ୱପ୍ନ ଦେଖୁଛନ୍ତି, ଯେତେବେଳେ ସେମାନେ ସାରା ଓଡ଼ିଶାରେ ବା ଭାରତବର୍ଷରେ ବିଭିନ୍ନ ପ୍ରକାର ପ୍ରତିଯୋଗିତାର ସମ୍ମୁଖୀନ ହେଉଛନ୍ତି, ତାଙ୍କୁ ବହୁତ ଭାବରେ କାମ ଦେଉଛି। ମୁଁ ଯେତେବେଳେ ଫୁଲବାଣୀ ଟାଉନରେ ବୁଲେ ଏବଂ ସାଧାରଣତଃ ଭାବରେ ମୋର ଛାତ୍ରଛାତ୍ରୀମାନଙ୍କୁ ଭେଟେ, ସେମାନେ ଦୁଃଖରେ କହନ୍ତି ଯେ ଆମେ 1 କିମ୍ବା 2 ମାର୍କରୁ ବଞ୍ଚିତ ହୋଇ କୌଣସି ଗୋଟିଏ ପ୍ରତିଯୋଗିତାରେ ବାଦ୍ ପଡ଼ିଗଲୁ। ସେତେବେଳେ ମୋତେ ବହୁତ ଦୁଃଖ ଲାଗେ ଏବଂ ସେତେବେଳେ ମନେ ପଡ଼େ ଯେ ଧୁଆମରାରେ ଯେଉଁ ପ୍ରତିଯୋଗିତା ହେଉଛି, ସେ ପ୍ରତିଯୋଗିତା ଯଦି କୌଣସି ଗୋଟିଏ ପ୍ରତିଯୋଗିତା ମୂଳକ ଭାବରେ 1 ବା 2 ମାର୍କ ସେଠି ତା'ର ମନେ ପଡ଼ିଯାଏ ଏବଂ ସେଠି ଉତ୍ତର ଦେଇଦିଏ, ସେ ସେଠି ତା'ର ଜୀବନ ସାରା ପାଇଁ ପେଟ ପୋଷଣ ପାଇଁ ଏକ ଚାକିରି ପାଇଯାଏ ଏବଂ ବହୁତ ଖୁସି ହୁଏ। ତେଣୁ ଏହା ହେଉଛି ଏଇ ଧୁଆମରାର ଏକ ମହତ୍ କାର୍ଯ୍ୟ, ଯାହା ଆମେ ଚାହୁଁଛୁ କି ଆଗାମୀ ପିଢ଼ି ସଦାବେଳେ ପାଇଁ ଏଭଳିଆ କାର୍ଯ୍ୟକୁ ବଜାୟ ରହୁ ଏବଂ ଆଗକୁ କାର୍ଯ୍ୟକ୍ରମ ଆହୁରି ଭଲରେ ହେବ ବୋଲି ଆମେ ଆଶା ରଖୁଛୁ ଏବଂ ଭଗବାନ ନିକଟରେ ପ୍ରାର୍ଥନା କରୁଛୁ। ଧନ୍ୟବାଦ ରବି ଭାଇ। ମୁଁ ବିଗତ 5 ବର୍ଷ ହେଲା ଏ ଗାଁରେ ରହିଆସୁଛି। ଗାଁଟି ଯେହେତୁ ଛୋଟ ହେଲେ ବି ଲୋକଙ୍କର ଉତ୍ସାହ ଉଦ୍ଦୀପନା ବହୁତ। ଛୋଟ ଛୋଟ କାର୍ଯ୍ୟକ୍ରମ, ଫଙ୍କସନ୍, ପୂଜା ପାର୍ବଣ ସବୁଥିରେ ପାରଙ୍ଗମ ଗାଁଟି। ମୁଁ ତ ନିଜକୁ ନିଜ ଗାଁ ଭଳିଆ ଭାବୁଛି। ବହୁତ ଭଲ ଲାଗୁଛି ମୋତେ ଏଇଠି। ଆଉ ଏମାନେ ଯେଉଁ କୁଇଜ୍ କାର୍ଯ୍ୟକ୍ରମ କରୁଛନ୍ତି, ଗତ 5 ବର୍ଷ ହେଲା ମୁଁ ଦେଖି ଆସୁଛି। ବହୁତ ଆକ୍ଚୁଆଲି ଉତ୍ସାହପୂର୍ଣ୍ଣ କାର୍ଯ୍ୟକ୍ରମ ଗୋଟେ। ଆଉ ଲୋକଙ୍କୁ ବହୁତ ଇନ୍ସପିରେସନ୍ ମିଳୁଛି ଏଥିରୁ। ଛୋଟ ଗାଁ ହେଲେ ବି ଏଥିରୁ ବଡ଼ ବଡ଼ ପ୍ରତିଭା ବି ଉଦୟମାନ ହେଇଛନ୍ତି। ଜ୍ଞାନଗୁରୁ ଭଳିଆ ବଡ଼ ପ୍ରତିଭା ବି ଏ ଗାଁରେ ଅଛନ୍ତି। ବହୁତ ପ୍ରତିଭା ଅଛନ୍ତି, ମେଡ଼ିକାଲ ଷ୍ଟୁଡେଣ୍ଟ, ଟିଚର, ବହୁତ କିଛି ଅଛନ୍ତି। ମୋତେ ବହୁତ ଭଲ ଲାଗିଲା ଏ ଗାଁରେ। ଧନ୍ୟବାଦ। ଏହି କୁଇଜ୍ କାର୍ଯ୍ୟକ୍ରମ ଦ୍ୱାରା ଧୁଆମଡ଼ା ଗ୍ରାମର ସମସ୍ତ ଆବାଳ ବୃଦ୍ଧ ବନିତା ସମସ୍ତ ବ୍ୟକ୍ତିଙ୍କର ସର୍ବାଙ୍ଗୀନ ଉନ୍ନତି ଯଥା ବୌଦ୍ଧିକ, ଶାରୀରିକ ଏବଂ ଭାବାତ୍ମକ ସୃଜନଶୀଳତା ଏମିତି ସମସ୍ତ ପ୍ରକାର ଜ୍ଞାନର ବିକାଶ ଘଟୁଛି ଏବଂ ଯଦ୍ୱାରା କି ଯୁବଗୋଷ୍ଠୀ ଏହି କାର୍ଯ୍ୟ ପ୍ରତି ସମସ୍ତେ ସହଯୋଗ ମନୋଭାବ ପୋଷଣ କରୁଛନ୍ତି ଏବଂ ସମସ୍ତେ ମିଳିମିଶି ଏ କାର୍ଯ୍ୟକୁ ତ୍ୱରାନ୍ୱିତ କରିନେଉଛନ୍ତି ଏବଂ ଏହି ଧୁଆମଡ଼ା ଗ୍ରାମର ସର୍ବାଙ୍ଗୀନ ଉନ୍ନତି ପାଇଁ ସମସ୍ତେ ସତତ ଚେଷ୍ଟିତ ଏବଂ ପିଲାମାନେ ମଧ୍ୟ ଚାହିଁ ରହୁଛନ୍ତି ମାନେ ସମର ଭେକେସନ୍ କେବେ ହେବ ଆମେ ଯାଇକି କୁଇଜ୍ କାର୍ଯ୍ୟକ୍ରମରେ ସହଯୋଗ କରିବୁ ଏବଂ ଭାଗ ନେବୁ, ଯଦ୍ୱାରା କି ସେମାନଙ୍କର ସର୍ବାଙ୍ଗୀନ ବିକାଶ ହେବା ସହିତ ଏବଂ ଭବିଷ୍ୟତ ନାଗରିକ ଗଢ଼ିବା ପାଇଁ ସେମାନେ ଉପଯୁକ୍ତ ହୋଇପାରୁଛନ୍ତି। କୁଇଜ୍ କାର୍ଯ୍ୟକ୍ରମ ଆମର ଏଇଟା ଭାଇଚାରା ଗୋଟେ ସିଷ୍ଟମ୍ ହେଉଛି। ଏଇଟା ଭାଇଚାରା ସୃଷ୍ଟି କରୁଛି ଏବଂ ପିଲାଙ୍କର ଟ୍ୟାଲେଣ୍ଟ ବାହାରୁଛି, ମାନେ ଟ୍ୟାଲେଣ୍ଟ ସର୍ଚ୍ଚ ଭଳିଆ ଏଇଟା, ଯାହାର ତା'ର ଅନ୍ତର୍ନିହିତ ଶକ୍ତିର ଗୁଣାବଳୀର ବିକାଶ ସାଧନ ହୋଇପାରୁଛି ଏବଂ ସେ ସବୁ କ୍ଷେତ୍ରରେ ଆଗୁଆ ଆମର ଗାଁ ଏଇ ଧୁଆମଡ଼ା ଗ୍ରାମର ନାଁ ରହିପାରୁଛି। ଏଇ କୁଇଜ୍ କାର୍ଯ୍ୟ ହେବା ଦ୍ୱାରା ସମସ୍ତଙ୍କର ଅନ୍ତର ଭିତରେ ଥିବା ଯେଉଁ ଲୁପ୍ତ ହୋଇଯାଉଥିଲା, ଯେଉଁ ଜ୍ଞାନ ତା'ର ରହିଯାଉଥିଲା, ସେଇଟା ତା'ର ବିକଶିତ ହେଉଛି ଆଗକୁ। ଆଉ ଏଇ କୁଇଜ୍ ଦ୍ୱାରା ପିଲାମାନଙ୍କର ସବୁ କ୍ଷେତ୍ରରେ ତା'ର ଆଗୁଆ ହେଉଛି, ବିଜ୍ଞାନ କ୍ଷେତ୍ରରେ, ପାଠପଢ଼ାରେ, ଶାରୀରିକ କ୍ଷେତ୍ରରେ ଏବଂ ମାନସିକ କ୍ଷେତ୍ରରେ ତା'ର ପ୍ରତ୍ୟେକ ଗୁଣାବଳୀର ବିକାଶ ସାଧିତ ହୋଇପାରୁଛି। ଏଇଟା ହେଉଛି ଆମର ଭାଇଚାରା ମଧ୍ୟ ସୃଷ୍ଟି ହୋଇପାରୁଛି। এই কুইଜ୍ କାର୍ଯ୍ୟଟା ଏଇଟା ପ୍ରଥମେ ଆରମ୍ଭ ହେଇଥିଲା 93 ନା 94, ମୋର ଟିକେ ଭଲ ଭାବେ ମନେ ପଡ଼ୁନି। 93 ଆରମ୍ଭ ହୋଇଥିଲା
सेई कार्यक्रम से दिन आज पर्यंत जहाँ यार पूर्ण सहयोग रोचे बनाली सार प्रथम बनाली सार मोर आरंभ करूँ धीरे धीरे समस्त जहाँ सहयोग रहा द्वारा आज से पूरा सफल रूपायित हो पारी। जय जगन्नाथ। छोट मोर गाँटी भूगोल पोथी पतर पछे न था तार नाटी यही उक्ति आज ये गाँ आमर प्रतिपादन कर सत्यता प्रतिपादन कर आज दिल्ली पल्ली पर्यंत विकसित होबार लगी आम गाँव संस्कार नीतिकांति जितेबाला कि अन्य गाँव युवक मैंने युवपीढ़ी मैंने माने पिलारू आरंभ कर वृद्ध पर्यंत ड्रामा नाच गीतर मशगुल होता ठीक से समय जिते छुट्टी हो जाए से आसर रमे दिखती सब पिला आसिक क्विज कार्यक्रम आज आरंभ हो जीरो आरंभ हो 24 वर्ष आम आज पदार्पण करूँ। तो यहाँ आम गाँव पे गोटे गर्व आ गौरवर कथा। धन्यवाद। नमस्कार, मो नाम मिनती साहू, ग्राम धुआमड़ा। आम ग्राम जो क्विज कार्यक्रम चली 20 वर्ष है बहुत भल धरणर हो प्रत्येक पिला माने साहाय्य सहयोग करी आमर कार्य को आग को नवापाई बहुत चेष्टा चलती भी सबुथिरे सफल होउछंती। आम गाँव में जिते पिला माने अछंती समस्ते वर्ष शेष को चाहिए थांती केमी कौ दिन क्विज कार्यक्रम आमर आरंभ हम आम से भाग नबू। आम गाँव छोटू बड़ पर्यंत समस्ते क्विज रे भाग नौछंती। एटा अशेष अशेष खुशीर कथा जेहेतु आमे माने आगु को बाहर को पदा को बाहर पार नथिलु एबे जाके आमे गाँ मझिरे क्विज रे भाग नै कि सबुथिरे आमे कार्य करि पारुछु सेथिपाई आमे बहुत खुशी अछु। आउ पिला माने तो आगु को आहुरी के एंती आगु को बहुत बहुत काम हबो बोल कि से माने चेष्टा करछंती। आउ भगवान को मु आशीर्वाद दउछि कहूछि आम पिला मानन को आशीर्वाद दियंतु। सर्वप्रथम धन्यवाद देवी ग्रामर समस्त युवपीढ़ी एवं समस्त शिक्षक मानू जे सेमाने एभली एक नियारा कार्यक्रम हाथ को नहीं एवं जिते बड़े एप्रिल मास हो जाए पिला मन भर गोटे आग्रह और उद्दीपना देखा जाए जे क्विज कार्यक्रम केवे गाँव में हम युवपीढ़ी एवं समस्त शिक्षक मानू सेमाने एभली एक नियारा कार्यक्रम हाथ को नहीं जिते बड़े क्विज कार्यक्रम आरंभ होगापी आमर प्रस्तुति बैठक कराए से छोट पिलाठू आरंभ करी वयस्क लोक मान पर्यंत समस्त मन भर गोटे आनंद और उल्लास देखा जाए जे क्विज कार्यक्रम केवे हम एवं छोटिया पिलाटे हेले से मंच उपर को जावाक पछा ना एवं प्रत्येक वर्ष आदर्श विद्यालय कथा कहवा नवोदय कथा कहवा प्रत्येक वर्ष जदि गणिया ब्लक कथा कहवा परसेंटेज रे धुआमड़ जी पिला सिलेक्शन होती सेटा केवल आमे नुह बाहर लोक गौरवान्वित करुँच ग्रामर जड़े दुई जन सिटी और बीड पर सिलेक्शन होती प्रत्येक वर्ष एवं एक वर्ष तले ग्रामर 4 जन युवक जूनियर टीचर हिसाब से नियुक्ति पाई ए वर्ष चलित वर्ष PRDA रे जड़े सिलेक्शन होती से आम निजक गौरवान्वित मन करुँ। धन्यवाद। 20-21 वर्ष है आरंभ है से समय जहाँ थिला तार कलेबर बर्तमान धीरे धीरे वृद्धि माने गोटे विराट द्रुम होगा जाऊँगी या द्वारा कौन हो पिलामानकर बौद्धिक शक्तिर विकास हो मुख्यतः आम फोकस करुँ क्विज कंपिटिशन उपर जोटा कि से क्विज माध्यम पिला माने निश्चित भाव में आदर्श कि नवोदय पाइबा सिटी बीड पाइबा इत्यादि तार सफल रूपायन होची एटा निश्चित भाव में कह जाय परिबो। या द्वारा गोटे आउ गोटे जिनस होची भाईचारा गोटे सृष्टि होची सबु माने सबु जाति धर्म वर्ण निर्विशेष सबु पिला माने गाँव आमर गाँव एटा गोटे गणपर्व बोली कहुच्छी प्रकृति भी जमी रामचरित मानसटा गोटे गणपर्व गाँव भाईचारा सृष्टि कर गोटे अनन्य उदाहरण यहीटा सेमती गोटे मेधान्वेषण कार्यक्रमटा गाँव गोटे गणपर्व। जय जगन्नाथ। आम ये क्विज बर्तमान 20 वर्ष है चली मु भी निजे भाग नौली बर्तमान मो पुओ भी भाग नेलानी मो पुओ भी डांस कलानी आमे भी जुग थिला आमे भी डांस भी करूँ बर्तमान काम बहुत बढ़िया चली आहुरी भी आगू आगू चलो एतिक। जय जगन्नाथ। जय जगन्नाथ। नमस्कार, मो धुआमड़ा समीर कुमार साहू कहूँ आमर क्विज प्रोग्राम बहुत सुंदर होची बर्तमान 20 वर्ष हम आज को क्विज प्रोग्राम चली बहुत माने छोट पिलाठू बड़ा पर्यंत समस्त भाग नौ बहुत सुंदर प्रोग्राम होची एमती कौन से गाँव में कहीं देखनी आम गाँव बोली किसी गर्व करी कहूनी किंतु बहुत सुंदर प्रोग्राम चली भल प्रश्न उत्तर ए होली प्रोग्राम झोटी प्रोग्राम
ମାନେ ଲେଡ଼ିଜ୍ ମାନେ ଭାଗ ନେଉଛନ୍ତି, ବୁଢ଼ାମାନେ ଭାଗ ନେଉଛନ୍ତି, ଟୋକାମାନେ ଭାଗ ନେଉଛନ୍ତି, ଛୋଟ ଛୁଆମାନେ ଭାଗ ନେଉଛନ୍ତି। ଛୋଟ ଛୁଆ ଏମିତି ମାନେ ହନୁମାନ ଚାଳିଶା ବି କୌଣସି କେହି ଗାଇପାରୁନାହାନ୍ତି। ଛୋଟ ଛୁଆ ନ ଦେଖିକି ହନୁମାନ ଚାଳିଶା ପ୍ରାଞ୍ଜଳ ଭାବରେ ଗାଇପାରୁଛନ୍ତି। ଏତିକି ବହୁତ ଖୁସି ଲାଗୁଛି। ଏମିତି କହିଛି ଆଜି ଆଗକୁ ଚାଲୁ। ଆଉ ବହୁତ ଖୁସି ଲାଗୁଛି। ଜୟ ଜଗନ୍ନାଥ। ମିଶି କରିବା ଏଇ ସହଯୋଗ ମନୋହରପୁର ରହୁଛି। ପିଲାମାନଙ୍କର ଗୋଟେ ମନରେ ସ୍ୱତନ୍ତ୍ର ରହୁଛି ଗ୍ରୀଷ୍ମ ଛୁଟି କେବେ ହେବ, ଆମେ ଆସିଲେ ଏଇ କୁଇଜ୍ କାର୍ଯ୍ୟକ୍ରମ କରିବୁ। ଯିଏ ଯୁଆଡ଼େ ଥାଉ ବରଂ ଏଇ ସମୟଟା ହେଲେ ସମସ୍ତଙ୍କ ମନରେ ଗୋଟେ ଆସିଯାଏ, ମାନେ ମନରେ ସାମୂହିକ ଚିନ୍ତାଧାରା। ତେଣୁ ପିଲାଙ୍କ ମଧ୍ୟରେ ଏଇଟା ଗୋଟେ ସାମୂହିକ ମାନେ ମିଶିବାର ଗୋଟେ ସୁଯୋଗ ମିଳୁଛି। ସେ ଆଉ ଅନ୍ୟାନ୍ୟ କାମ ଯେମିତି ଆମ ଗାଁରେ ପ୍ରତ୍ୟେକ କାମଟା ସେମିତି ସାମୂହିକ କାମଟା ସୁବିଧାରେ ହେଉଛି, ଏଇ କାମଟା ସେମିତି ସୁବିଧାରେ ହେଉଛି। ଏବଂ ଆଗକୁ ପିଲାମାନଙ୍କର କିଛି ଏଥିରେ ଦକ୍ଷତା ବଢ଼ୁଛି, ପିଲାମାନଙ୍କର ବିଭିନ୍ନ ମାନେ ଉତ୍ସାହ ରହୁଛି, ଆଗ୍ରହ ବି ରହୁଛି। ପିଲାମାନଙ୍କୁ ଗୋଟେ ମନ ବୃତ୍ତି ଦେଇକି ସମସ୍ତେ ଯାଇକି ବସିକି ଏକାଠି ବସିକି ମନ ଖୁସିରେ କୋଶ୍ଚିନ୍ ଆନ୍ସର ଦେଉଛନ୍ତି। ବିଭିନ୍ନ ସମସ୍ତେ ବି ଶିକ୍ଷିତ, ଏମିତି ଗାଁରେ ସବୁବେଳେ ପରମ୍ପରା ହେଇଛି ଚାଲୁ। ସବୁ ପିଲାଙ୍କର ବି ସେ ଗୋଟେ ଆଦର୍ଶ ଅନୁଭୂତି ସବୁ ଏମିତି ଧୂଆଁରେ ସବୁ ଚାଲୁ ସବୁବେଳେ। ଏଇଟା ଗୋଟେ ବଡ଼ ଉତ୍ସବ ଭାବେ 20 ବର୍ଷ ହେଲା ଚାଲିଛି। ଆହୁରି ଚାଲିବ, ଜଣାପଡ଼ୁଛି ଆହୁରି ଚାଲିବ। ଏମିତି ସମସ୍ତେ ଆଗ୍ରହ। ଆମ ଗାଁରେ ପିଲାମାନେ ଖରା ଛୁଟିରେ ସମସ୍ତେ ମିଶିକିରି ଗୋଟେ ଉତ୍ସବ କରୁଛନ୍ତି। ଭଗବାନଙ୍କ ଯୋଗରୁ ପିଲାମାନେ ବହୁତ ଖୁସିରେ ଅଛନ୍ତି। ଆମ ପିଲାମାନଙ୍କୁ ନେଇକି ବଡ଼ ପିଲାମାନେ ବହୁତ ପ୍ରୟୋଜନ କରୁଛନ୍ତି, ସବୁଥିରେ ଭଲ ରହୁଛି। ଗାଁରେ ଗୋଟେ ଭଲ ଅନୁଷ୍ଠାନ କରିକିରି ପାରାୟଣ ଟିକେ କରୁଛନ୍ତି, କୁଇଜ୍ ଟିକେ କରୁଛନ୍ତି, ମନ୍ଦିର ମଧ୍ୟ ସାହାଯ୍ୟ କରିକି କଲେ, ଏମିତି କରିକି ଭଲରେ ରହିଛନ୍ତି ପିଲାମାନେ। ଆଉ କ'ଣ 10 ଦିନ ହେଲା ତା ଗୁଜ ହେଲାଣି, ବଢ଼ିଆ ଲାଗୁଛି। ଆମେ ହେଲେ ଯାଇଥିଲୁ, ପାସ୍ କରିକି ଆଇଛୁ। ହଁ, ହୁଳହୁଳି ପକେଇକି ପାସ୍ କରିକି ଆଇଛୁ। ହଁ, ଏଇଟା କରିବା ଲାଗି ଦେଉଳ ତିଆର ହେଲା, ଭଲ ଲାଗୁଛି। ଆଉ ଭାରି ଖୁସି ଲାଗୁଛି ଏଇଟା। ହଁ, ପିଲାମାନେ ବି ଖୁସି, ଆମେ ବି ଖୁସି। ହଁ, ଆମେ କେମିତି ସମସ୍ତେ ଖୁସିରେ ଥାଆନ୍ତୁ, ସବୁ କେମିତି ଭଲ ହଉ। 20 ବର୍ଷ ହେଲା କଲେଣି ପୁରୀ। ପିଲାମାନେ ଭଲ ଖୁସିରେ କରୁଛନ୍ତି, ଆମେ ଯାଉଛୁ, ଦେଖୁଛୁ ଆଉ ଶୁଣୁଛୁ। ଆଉ ଗାଁରୁ ବହୁତ ଲୋକ ଆସୁଛନ୍ତି ବାହାରୁ, ସରପଞ୍ଚ ଆଉ ଜିଲ୍ଲା ପରିଷଦ ଏକା ସବୁ ଏମିତି ଆସୁଛନ୍ତି। ମନ ଖୁସି ହେଇକି ଭଲ କାମ ହେଉଛି। ଏତିକି ଆଉ କହିବି। ଜୟ ଜଗନ୍ନାଥ। 20 ବର୍ଷର ପିଲେ କଲେଣି, ମନ ଖୁସି ଲାଗୁଛି। ମେମ୍ବର, ସରପଞ୍ଚ, ସମିତି ସଭ୍ୟ ସମସ୍ତେ ଆସୁଛନ୍ତି, ବାହାରୁ ଲୋକ ଆସୁଛନ୍ତି, ସମସ୍ତେ ମଧ୍ୟ ପ୍ରଶଂସା କରୁଛନ୍ତି। ଏତିକି ମୋର ଧନ୍ୟବାଦ। କୁଇଜ୍ ଆଜକୁ 20 ବର୍ଷ ହେଲା ଆରମ୍ଭ ହୋଇଗଲାଣି। ପ୍ରତିବର୍ଷ ଏହିପରି ଏମିତି କାର୍ଯ୍ୟକ୍ରମ ଚାଲିଛି। ମେ ମାସ ଲାଷ୍ଟ କିମ୍ବା ଜୁନ୍ ମାସର ପ୍ରଥମରୁ ଏମିତି କୁଇଜ୍ କାର୍ଯ୍ୟକ୍ରମ ଚାଲିଛି। ଏହା ବହୁତ ସୁନ୍ଦର ପ୍ରୟାସ। ଗାଁର ବହୁତ ପିଲାମାନଙ୍କର ଆଗ୍ରହ ରହିଛି। ପୁରୁଷ ଠାରୁ ଛୋଟ ପିଲାଙ୍କ ଠାରୁ ବୟୋଜ୍ୟେଷ୍ଠ ମହିଳା ପୁରୁଷ ସମସ୍ତେ ଏଥିରେ ଭାଗ ନେଇପାରୁଛନ୍ତି। ଏହାଦ୍ୱାରା ସମସ୍ତଙ୍କର ଆଗ୍ରହ ରହିଛି, ଗାଁର ମଧ୍ୟ ବହୁତ ଆଗ୍ରହ ରହିଛି। ଏମିତି କାର୍ଯ୍ୟକ୍ରମ ବହୁତ ସୁନ୍ଦର। ଶିକ୍ଷକମାନେ ଏହାକୁ ଯେଉଁ ଦାୟିତ୍ୱ ନେଇକି କରିଛନ୍ତି, ବହୁତ ସୁନ୍ଦର ପ୍ରୟାସ, ବହୁତ ଭଲ କାର୍ଯ୍ୟକ୍ରମ। ଏହିପରି ଭାବେ ଏମିତି ସଦାବେଳେ ବଜାୟ ରହିଲେ ଅନୁଷ୍ଠାନଟା ତାହେଲେ ବହୁତ ଉପକାର ହେବ। ପିଲାମାନେ ଉନ୍ନତିରୁ ଉନ୍ନତି, ଉତ୍ତରୋତ୍ତର ଉନ୍ନତି ହେବେ। ଏହା ମଧ୍ୟ ଏହି ଗୁଣ ଗୁଡ଼ାକ ଯାହା ପିଲାମାନଙ୍କର ରହିଛି, ଏହା ମଧ୍ୟ ଏଇ ଚତୁଃପାର୍ଶ୍ୱ ଗାଁ, ବ୍ଲକ, ଜିଲ୍ଲା ସବୁଠି ମଧ୍ୟ ଏହି କାର୍ଯ୍ୟକ୍ରମଟା ଦେଖିକି ଅନୁଭୂତି କରିବେ, ନାଇଁ ଗୋଟେ ଧୂଆଁମଡ଼ାରେ ଏହା ଗୋଟେ ସୁନ୍ଦର କାର୍ଯ୍ୟକ୍ରମ ଚାଲିଛି। ଏଥିରୁ ବହୁତ ଶିକ୍ଷଣୀୟ ଜିନିଷ ରହିପାରିଛି। ଆମର କୁଇଜ୍ ଚାଲି ଆସିଲାଣି, ହେଲେ ଉନ୍ନତି ହେଉଛି ଗାଁର। ଆଖପାଖ ଲୋକମାନେ ଆସୁଛନ୍ତି, ଆଉ ଧନ୍ୟ ଧନ୍ୟ କହିକି ଯାଉଛନ୍ତି। ବହୁତ ବଢ଼ିଆ ଲାଗୁଛି। ଆଉ ସବୁ ଗାଁର ପିଲାମାନେ ବି ଆଗ୍ରହ ଅଛନ୍ତି। ଏମିତି କୁଇଜ୍ କାର୍ଯ୍ୟକ୍ରମଟା ଚାଲିଥିବାରୁ ବହୁତ ଆମ ଗାଁରେ ପିଲାମାନେ ସବୁ କିଛି ଶିଖିବାର ଅଛି, ଏଥିରେ ଶିଖୁଛନ୍ତି। ଆଉ ପିଲାମାନେ ବହୁତ ଭଲ କାମ କରୁଛନ୍ତି। ଅଧିକ କ'ଣ କହିବା, ଚାଲିଛି ସବୁ ବର୍ଷ, ବଢ଼ିଆ ଲାଗୁଛି। ଆଉ କ'ଣ ସମାଜ ସହଯୋଗ ପାଇଁ ଧନ୍ୟବାଦ।